ସମସ୍ତେ କହେସନ୍ କୃଷ୍ଣଚନ୍ଦ୍ର ଭଗବାନର ଦୁଇଟା ମା, ଦୁଇଟା ବୁଆ, ଗୁଟେ ଯଶୋଦା ଆର୍ ଗୁଟେ ଦେବକୀ। ନାଇଁ କହେସନ୍? ହଏ ଗୋ, ଦେବକୀ କହେସନ୍। ତାକର ମା ତ ହଉଛେ ଦେବକୀ। ଆଗର ତୁମର ମାମୁ ନା କାଣା ଜାନିଛ? ମୋର୍ ମାମୁ ନା କଂସ। କଂସ, ହଏ କଂସ। ଇତାକର ମା ଆର୍ ଇତାକର ମାମୁ ଗୁଟେ ଗର୍ଭରୁ ଜନ୍ମ ହେଇଛନ୍ କି ନି? ଗୁଟେ ଗର୍ଭରୁ ଜନ୍ମ ହେଇଛନ୍, ଠିକ୍ କଥା। ହେଲେ ତାକର ମାମୁ କଂସ, ତାକର ମାମୁ କଂସ ତ ଜାନିଛୁ, କାଁ ହେଲେ ଯେ ଅସୁର ବୋଲି ନାଁ ପାଇଲେ? କାରଣଟା ହଉଛେ ପଦେ। ତାକର ମାମୁ କଂସ କାଁ ହେଲା ଯେ ଅସୁର ହେଲେ, ଆର୍ ତାକର ମା କାଁ ହେଲା ଯେ ଅସୁର ନାଇଁ ହେଲେ? ଯଦି ଗୁଟେ ଗର୍ଭରୁ ଜନ୍ମ ହେଇଛନ୍, ଦୁହି ଲୋକ ତ ଅସୁର ହେଇଥିବେ, ଅସୁର ଅସୁର। ଯଦି ଇ କଥାଟା କହିଦେବେ ମତେ, କୃଷ୍ଣଚନ୍ଦ୍ର ଭଗବାନ ବଲମି, ଆଚ୍ଛା। ଆର୍ ବିଶ୍ୱାସ କରମି। ନା ହେଲେ ବିଶ୍ୱାସ ନାଇଁ। କାଣା କେ ମାମୁ ମାମୁ ବୋଲୁଛେ କଂସକେ, ସେ ତ ଗୁଟେ ଅସୁରଟେ। ତୁମେ ବି ଅସୁରଟେ କାଁ କହ ତ? ତୁମେ ବି ତ ଅସୁର ହେଇଥିବ। ମୁଇଁ କାହେ ଯେ ଅସୁର ହେଇଥିବି? ହଁ, ତୁମର ମାମୁ ଅସୁର ହେଲା। ଯଦି ତୁମର ମାମୁ ଅସୁର ହେଲା, ତୁମେ ଅସୁର ନାଇଁ ହେଲ, ତୁମର ମା ତ ଅସୁର ନାଇଁ ହେବାର କଥା, ଯେହେତୁ ଗୁଟେ ଗର୍ଭରୁ ଜନ୍ମ ହେଇଛନ୍। ତାରପରେ କୃଷ୍ଣଚନ୍ଦ୍ର ଭଗବାନ ବୋଲବେ। ଆଚ୍ଛା, ଇ କଥା କହିଦେଲେ ତମେ ମୋର୍ ମାଇ ପାଖକେ ଯିବ? ଇ କଥା କହିଦେଲେ ଯିମି, ମନକେ ଲାଗଲେ ଯିମି, ନାଇଁ ବି ଯା ତ, ହେଟା କାଁ ଲେଖା ହେଇଛି ନା କନ ନା? ସତେ? ଆଁ? କହିଦେଲେ ଯିବ? କହିଦେଲେ ଯିମି। ଆଗ ପ୍ରବେଶ ହେଲେ ନନ୍ଦ ମନ୍ଦିରେ। ମାମୁଁ ଗୋ, ସେ ଆମର ସୁରଜକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ, ସର୍ପ ଦେବା ଦେବୀ, ଛତ୍ର ଘୋଡ଼େଇ ରଖୁଥିବ ବୋଲନ୍ ଦେଖ ବା। ଯାହିଁ ଗଲେ ବି ସେ ସୁରଜ ସର୍ବ ଶୁଭରେ ଯିବ ବୋଲନ୍ ଦେଖ ବା। ମା ଦକ୍ଷିଣକାଳୀ ସୁରେଶ୍ୱରୀ ଛତ୍ର ଘୋଡ଼େଇ ରଖୁଥିବ ବୋଲନ୍ ଦେଖ ବା। ଆଉରି ବାରେ ପ୍ରବେଶ ହେଲେ ନନ୍ଦ ମନ୍ଦିରେ। ଆଗ ପ୍ରବେଶ ହେଲେ ନନ୍ଦ ମନ୍ଦିରେ। ସର୍ବେ ମୋହଛନ୍ତି କୃଷ୍ଣ ମାୟାରେ ଛାଡ଼ି ନ। ଆଗ ଏମନ୍ତ ସମୟ ଦୂତିକା ବିଆଏ ଦୂତିକାକୁ, ଦୂତିକାକୁ। ଦେଖି ହରଷ ନନ୍ଦ କୁମାର ଦୂତିକାକୁ। ଏ ମା ଗୋ ମା। ମା ପର ପାଞ୍ଚରା। ଆଗ ପଲଉଛ, ଆଗ ନା। ନାଇଁ ଯିବ। ତୋର ଲାଗି ପଲଉଛନ୍ ଜାନଛୁ। ଉଠ, ଉଠ କହେମି। ଇଟା ରା ପିଲା ବଲବୁ ରେ ଆଉ ଆର୍ ସାଙ୍ଗେ ଧରିକିରି ଯିବୁ ରାତି ବିତି। ଆ ଦେଖ ତ। ହେ ଆଡ଼େ ଦେଖ। ତାର ବୁଆ ଥୁତନା ଆଡ଼େ ଦେଖୁଥିସି। ଏ ଦେଖ ମୋର ବୁଆ। ଏ ଦେ, ଦେଖ ତ। ଏ ଦେ। ଦେଖଲି? ଦେଖଲି, ଦେଖଲି। କାଣା ଦେଖଲୁ? ଓ ବାବୁ ଦେଖଲୁ? ହଁ। ଆର୍ ହରଷାନନ୍ଦ କୁମର ତ ବଏଲା, ବନେ କଲା। ଆର୍ କେନ୍ତା ସେ ଦାନ୍ ମୁର୍ଚା ବି ଦେଇଛେ, ଆର୍ ଡୁକ୍ ଡୁକ୍ ଦେଖୁଛେ। କାହିଁ ନାଇଁ ନିଝା କରେ ରେ ମା। କାଣା କେ ନିଝା କରୁଛେ? ଏ ବିଚରା ଖାଲି କୁଞ୍ଚ ମାନକୁ ଦେଖସି। ଇ କୁଞ୍ଚରେ କାଣା ଅଛେ ଯେ? ଏ ଯେ ସେଫ୍ଟି ପିନ୍ ଲଗେଇ ହେଇଛି। ତୋର ବୁଆ ଥୁତନା ପିନ୍। ଆଜିକାଲି ମୁନୁଷ ମାନେ ଯେନ୍ ଶାଢ଼ୀ ଘିନି ବିନା ସେଫ୍ଟି ପିନ୍ ରେ ପିନ୍ଧି ହଉଛେ କାଁ ଗୋ କକା? ତୁଇ କହ। ଯେ ହେନ୍ତା ଶାଢ଼ୀ କାଁ ହେଲା ଯେ ଘିନୁଛ? ସଡି ଯାଉଛେ ନଥ ଲେଖେନ୍ ଯେ। ଏବେ ମୁଇଁ ଶାଢ଼ୀ ଗୁଟେ ବାହାର କରାନି ନ ଅଖା ବସ୍ତା। ଛି, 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 ଛି। ହଇ କି ପାପ ଧନ କଳା କହ୍ନାଇ। ହଇ କି ଦୂତୀ ସୟନୀ। ନା ଗୋ, ତୁମେ ମତେ ଡାକ ଦେଲା। ହଁ ସୟନୀ, ମୁଇଁ ଡାକୁଥିଲି, ଯେତେବେଲେ କାମ ପଡ଼ସି ହେତେବେଲେ କା ଡାକୁଥିଲି। ଏତେ ରାତିରେ? ହଁ ସଜନୀ, ଯେତେବେଲେ କାମ ପଡ଼ସି ହେତେବେଲେ କା ଡାକସି। ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ। ଏ ବୁଆ। ଖୁଲା ଖୁଲି ତୁଇ ନି କର ବୁଆ। ମାର ଖା ମାଇନା। ଛି ରେ କାଲ ମୁହାଁ, କାଣା ଆତ୍ମା ଭିତରର କଥା ଖୁଲିକିରି କହଲା କେ ସାମାନ ପତର ଖୁଲି ଯାଉଛେ। ଆତ୍ମା ଭିତରଟା ପତର। ହଏ, ହଏ। ଛି, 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 ଛି। ଯେ ମାମୁଁ, ଏନ୍ତା କରି ପଚରାଲେ ନାଇଁ କହେ ପିଲା। କେନ୍ତା କରି ପଚରାମା ଜାନିଛ? ଆଗ ଦୂତୀ ବୋଲି କିମ୍ପାଇ ଡାକିଲ, ଆଗ ଦୂତୀ ବୋଲି କିମ୍ପାଇ ଡାକିଲ ମୋହନ। ଇଟା କାଣା ହେଲା ଗୋ? ଆଗ ଡାକ ଶୁଣି ବହି ପଡ଼େ ଝାଲ। ଆଗ ଡାକ ଶୁଣି ବହି ପଡ଼େ ଝାଲ ମୋହନ। ଇଟା କାଣା ହେଲା ଗୋ? ମତେ ମାରିଦେଲ ବା। ଗୁଟେ ଜୀବନ ମରା ଲୋକଟେ ଗୋ। ସଡି ଫଲ। ଆର୍ କେନେ ବୟସ ଗଲାନ 80, ଆର୍ ମୋର ବୟସ ହେଇଛେ 80। ଏ ମା, ବର୍ଷା ହେଇଛେ, ଦେଖି ତ ଏଗରେ କାଦ ପିଥର ରାସ୍ତା। ଯେ ମାମୁଁ, ତୁଇ ପାଖେ ପାଖେ ଟିକେ ଥିବୁ ତ, ଏ? ମାମୁଁ ଗୋ, ଆଗ ଦୂତୀ ବୋଲି କି ପାଇଁ ଡାକିଲ, ଆଗ ଦୂତୀ ବୋଲି କି ପାଇଁ ଡାକିଲ ମୋହନ। ଇଟା କାଣା ହେଲା ଗୋ? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ। ମତେ ମାରି ଦେଲ ବା, ଇଟା କାଣା ହେଲା ଗୋ? ମାମୁଁ ଗୋ, ଆଗ ତୁମେ ରଜା ଘରର ପିଲା ଗୋ, ତୁମର କାଣା ଉନା ହେଲା ବା? ତୁମେ ରଜା ଘରର ପିଲା ଗୋ, ତୁମର କାଣା ଉନା ହେଲା ବା? କା ଲାଗି ହେଉଛ ପାଗଲ, କା ଲାଗି ହେଉଛ ପାଗଲ ମୋହନ? ଇଟା କାଣା ହେଲା ଗୋ? ମତେ ମାରି ଦେଲ ବା। ମାମୁଁ ଗୋ, ଇ ରଜା ଘର ପିଲା, କାଁ ଅସୁବିଧା ହେଲା ବୋଲି ମୋର ମନଟା ଘାଣ୍ଟି ଗୁଲି ହେଇଯାଉଛେ। ମାମୁଁ ଗୋ, ଆଗୋ ପଡ଼ିଅଛେ କା ବିପତ୍ତି ଗୋ, କହ ଗୋ ମୋର ଶ୍ରୀପତି ବା। ହେ ପଡ଼ିଅଛେ କା ବିପତ୍ତି ଗୋ, କହ ଗୋ ମୋର ଶ୍ରୀପତି ବା। କା ଲାଗି ହେଉଛ ପାଗଲ, କା ଲାଗି ହେଉଛ ପାଗଲ ମୋହନ? ଇଟା କାଣା ହେଲା ଗୋ? ମତେ ମାରି ଦେଲ ବା। ଜୁନା ଗୋ ବାବୁ ଗା। ତୁଇ କାରେ କଲିଆ ଢୁସା? ମତେ ପିଲା ବୋଲବୁ। ଓ, ପିଲା ଅଲଗା ରେ ବାବୁ ଅଲଗା? ହଁ, ହଁ। କେନ୍ତା? ପିଲାମାନଙ୍କର ମେଚା ଥିସି। ଆର୍ ବାବୁ ମାନଙ୍କର? ବାବୁ ମାନଙ୍କର ନି ଥିସି। କେନ୍ଟା ବାବୁ ଆର୍ କେନ୍ଟା ପିଲା ବାରବୁ? ବାବୁ। ଇ ଯେନ୍ ଧୁଲା ଗାମଛା? ହଁ, ହଁ। ହଏ ରେ ବାବୁ। ଆରେ ଦେଖ ପିଲା। ଓ, ତୁଇ ପିଲା ହେଟା ବାବୁ। ମୁଇଁ ମେଛାକେ ଦେଖୁଛେଁ। ମୁଇଁ ସାଇଜକେ ଦେଖୁଛେଁ। ବଡ଼ ପିଦରି ଏଟା ରେ ମା, କାଁ କରବୁ? ହେଲେ ପିଲା ଲାଗି କାଁଥି ଲାଗି ମୁଇଁ ଘାଟି ସାନି ହଉଛି ଜାନିଛୁ? ଆଗ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ହେ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଖୁଲି କହ ବୋଲେ ପଞ୍ଚାନନ, ଖୁଲି କହ ବୋଲେ ପଞ୍ଚାନନ ମୋହନ। ଏ ମୋର ବାପ ଧନ ଗୋ, ହେ ମୋ ନୀଲମଣି ଗୋ। ଦୂତୀ କାଁ ବୋଇଲେ ନନ୍ଦତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଇଲେ ଜାଣୁ ନାହିଁ କି, ରଙ୍ଗା ଅବତାର ଯଇ ପାଇଁ କି ଗୋ ଗୋପାଳୁଣୀ ତୁଳେ। କରିବଇଁ ରାସ ଆଜି ଯେ ଅବଶ ଦୂତିକା ଗୋ ଦୂତିକା। ମତ ଗୋପୀମାନେ ହେଲେ ନାହିଁ ଗୋ ଦୂତିକା। ଆଗୋ ଶ୍ରୀକୃଷ୍ଣ ବୋଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟଇ ରାଜଦୁହିତା, ବିଶେଷ ଅଟଇ ରାଜଦୁହିତା। ତାଙ୍କ ପାଶ ଦୂତୀ ଚଳତୁରୀ ତ ମୋଟେ ରାଜତନୟ। ଦେବସ୍ଥ ନହିଲେ ରାଧିକାର ତୁଲେ ଭାବୁଛି ମୁଁ ଭାବୁଛି। ହଉଛି ବହି ବିନୟ ଗୋ ଭାବୁଛି। ସୈନୀ। ହଇ, କଣା କାନୁ ବାପ ଧନ। ହଇ କି ଦୂତୀ ସୈନୀ। ତମକେ କାଥି ଲାଗି ଡାକିଥିଲି ଜାଣିଛ? କେନ୍ କାଥି ଲାଗି ବାବୁ? ଆଜି ମୁଇଁ ଯମୁନା କୂଲକେ ଯାଇଥିଲି। ହଁ। ସେ ଯମୁନା କୂଲର ମୋର୍ ରାଧା ମାଇକେ, ସେ ଗୋପପୁରର ଗୋ, ହେ ମୋର୍ ରାଧା ମାଇକେ ଦେଖିଲା ବେଲେ ମତେ କେନ୍ତା କେନ୍ତା ଲାଗୁଛି। ଇଏ ମା। ହଁ, ସଜନୀ। କେନ୍ତା ଲାଗୁଛି ବେଲେ କାଣା ସେଟା? କାଣା ହେଇଛି ଜାଣିଛ? କାଣା ହେଇଛି ଗୋ ବା? ସୈନୀ, ଯେତେବେଲେ ସେଇ ରାଧା ମାଇକେ ଦେଖିଲା ବେଲେ ମତେ କେନ୍ତା କେନ୍ତା ଲାଗୁଛି ସୈନୀ। ଇ ମା, କେନ୍ତା ଲାଗୁଛି କହବ ବୋଇଲେ କାନ ଗୋ ବା ଜାନମି। ସୈନୀ, ଆଗ ପଙ୍ଗ ପଙ୍ଗ ନୁ ବାଲଚୁଆକେ ଆଣି ଯାଇଥିଲା ପାଏନ୍, ଦୂତୀ ମୋର ଆଣି ଯାଇଥିଲା ପାଏନ୍। ହେ ପୁଟକି ବାଙ୍ଗରି ଲ ଧାଙ୍ଗରି କାର ଘରର ବାସେ। ଦୂତୀ। ମୋର୍ ମାଇ ହେଇଥିବେ ବୋଲୁଛ? ହଁ ଗୋ। ଛି ରେ ମା। ହେଟା ମୋର୍ ମାଇ କେ ବୋଲୁଛେ? ଛି, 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 କିଏ ଜାନେ, ମୁଇଁ କାଁ ଜାନମି କିଏ କେତେବେଲେ ପାନ୍ ନେଇ ଯାଉଛେ, କିଏ କେତେବେଲେ କାହିଁ ଯାଉଛେ, ଜାନବୁ କାଁ କହ, କକା ତୁଇ କହ। ମୁଇଁ କାହାକେ ବାଟ ଦେଖିଛେଁ, ଯୁଗୁଆ ଅଛେଁ। ସୈନୀ। ଆଁ? ତାକୁ କେ ଦେଖିଲା ବେଲେ ମତେ କେନ୍ତା ସେ ଭଲ୍ ନାଇଁ ଲାଗବାର୍ ମୋର୍ ମନ୍। କେନ୍ତା ଲାଗୁଛେ ଗୋ? ସବୁବେଲେ ସେ ମୋର୍ ମାଇର ଚେହେରା ମୋର୍ ଆଖିରେ ଝୁଲି ଯାଉଛି। ହଁ ଯେ, କହ ତ କେନ୍ତା? କାଣା ହେଇଛେ ଜାଣିଛ? କହ, କହ। ଆଗ ପଙ୍ଗ ପଙ୍ଗ ନୁ ବାଲଚୁଆକେ ଆଣି ଯାଇଥିଲା ପାଏନ୍, ଦୂତୀକେ ଆଣି ଯାଇଥିଲା ପାଏନ୍। ହେ ପୁଟକି ବାଙ୍ଗରି ଲ ଧାଙ୍ଗରି କାର ଘର ବାସେ। ହେ ପୁଟକି ବାଙ୍ଗରି ବୋଇଲେ ହେଟା ମତେ ଦେଖିଛେ ରେ କାର ମୁହାଁ। ସତେ? ଆମର ଗୋପପୁରେ ପଚରେ ଦେଖ, ଆମର ଗୋପପୁରେ ସମସ୍ତଙ୍କୁ ପଚରେ ଦେଖ। ପୁଟକି ବୋଇଲେ ନିଜେ। ପୁଟକି ବୋଇଲେ ମୁଇଁ ନୁ। ହଁ, ହଁ। ଆର୍ ଯାହାକେ ଦେଖବୁ କିଏ ବାଙ୍ଗରିଟା, କିଏ ଉଚାଟା, ହେଲେ ପୁଟକି ବୋଇଲେ ମୁଇଁ। ପଚରେ ଦେଖ। ହଁ, ହଁ, ହଁ। ଆଗ କହିଦେନୁ ନା? ଆଗ, ତମକେ ମୁକେ ନାଇଁ ଚିହ୍ନି କେ? ଆଉ ଗୁଟେ ଆମର ରାଧା ମାଇକେ ଦେଖିଲେ ସତ୍ୟା ଗୋ ନାଇଁ ଠକବା। ଯେ କହ ତ କେନ୍ତା କେନ୍ତା ହେଇଛି ଯେ ଘଟଣାଟା କହ ତ। ଆଗୋ ମାଇନ୍ ଧରି କରି ପାସ୍କା ଗନି ମୁଆଁ ଛିଟି ଦେଲା। ମାରି ଦେଲା ରେ ମା। ମୋର୍ ମାଇ କେ ଗୋ, ବୋଲିକି ପାଖେ ଯେତେବେଲେ ଯାଉଛେ, ମତେ ମୁହେଁ ଯେତେବେଲେ ଦେଖି ନି ପାରଲି। ଓହୋ। ଜାଣିଛ? ସେଟା ଗରିଆ ଧୁଆ ଧୁଇ କରିଥିବା, ତୋର ମୁହେଁ ପଡିଥିବା। ହେଇଥିବା ଗୋ। ଆଗୋ ମାଇନ୍ ଧରି କରି ପାସ୍କା ଗନି ମୁହେଁ ଛିଟି ଦେଲା। ଆରେ ମାଇନ୍ ଧରି କରି ପାସ୍କା ଗନି ମୁହେଁ ଛିଟି ଦେଲା। ହେ ପୁଟକି ବାଙ୍ଗରି ଲ ଧାଙ୍ଗରି କାର ଘରର ବାସେ। ମାରି ଦେଲା ରେ ମାଇ କଲିଆ ଢୁସା। ସୈନୀ ଗୋ। ଆଗ ପଙ୍ଗ ପଙ୍ଗ ନୁ ବାଲଚୁଆକେ ଆଣି ଯାଇଥିଲା ପାଏନ୍। ଆଗ ପଙ୍ଗ ପଙ୍ଗ ନୁ ବାଲଚୁଆକେ ଆଣି ଯାଇଥିଲା ପାଏନ୍। ଦୂତୀକେ ଆଣି ଯାଇଥିଲା ପାଏନ୍। ହେ ପୁଟକି ବାଙ୍ଗରି ଲ ଧାଙ୍ଗରି କାର ଘରର ବାସେ। ହେ ପୁଟକି ବାଙ୍ଗରି ଲ ଧାଙ୍ଗରି କାର ଘରର ବାସେ। ମାଇନ୍ ଧରି କରି ପାସ୍କା ଗନି ମୁହେଁ ଛିଟି ଦେଲା ପାଏନ୍। ମାଇନ୍ ଧରି କରି ପାସ୍କା ଗନି ମୁହେଁ ଛିଟି ଦେଲା ପାଏନ୍। ମୁହେଁ ଛିଟି ଦେଲା ପାଏନ୍। ମୁହେଁ ଛିଟି ଦେଲା ପାଏନ୍। ମୋର, ମୋର, ମୋର। ଶୁଣୁଥା। ଆଗ ମାଇଁ ଧରି କରି ପାସ୍କା କରି ମୁହେଁ ଝିଟି ଦେଲା, ମୁହେଁ ଝିଟି ଦେଲା। ହେ ପୁଟି ବାଙ୍ଗରିଲ ଦାଙ୍ଗେ କାର ଘର ବାସେ। ହେ ପୁଟି ବାଙ୍ଗରିଲ ଦାଙ୍ଗେ କାର ଘର ବାସେ। ରାତ ଜଣକର ବିପଦ ପଡଲା ବେଲକେ। କାଣା ହେଇଛେ ଜାନଛ? କାଣା ଗୋ ବା? ଆଗ ଦେଖଲା ବେଲୁ ମୋର ମନ ଡହକ ବିକଲ ଲାଗେ ଧନ, ଏ ମୋର ଡହକ ବିକଲ ଲାଗେ ଧନ। ଆନି ଦେବ ଯାଇ ମୋର ଧନ, ନାଇଁ ବୁଝୁଛେ ମୋର ମନ ଗୋ, ଇ ମୋର ନାଇଁ ବୁଝୁଛେ ମନ। କେନ୍ତା କରମି? ଆରେ ଦେଖଲା ବେଲୁ ତାକେ ମୋର ବିଗିଡ଼ି ଗଲା ମନ। ଆରେ ଦେଖଲା ବେଲୁ ତାକେ ସୁନା ବିଗିଡ଼ି ଗଲା ମନ, ମୋର ବିଗିଡ଼ି ଗଲା ମନ। ହେ ଫୁଟକି ଭାଙ୍ଗରି ଲୋ ଦାଙ୍ଗେ କାର ଘର ବାସେ। କେନ୍ ଆଡ଼େ ଗଲା ବାବୁ? ସଜନୀ, ଇଆଡ଼େ ଅଛନ୍। ମୋର୍ ମାଟେ ଆଇଛନ୍, ଆର୍ କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି କରୁ, ବଡ଼ ଆନନ୍ଦକେ ପାଆ। ସେଇ ସୁରଜ ବାବୁ, ତ ତାକୁ ସେଇ ପ୍ରଭୁ କୋଟି କୋଟି ଆଶୀର୍ବାଦ ଦଉ, ବଡ଼ ଆନନ୍ଦକେ ପାଆ। ହରି। ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି ହଉ, ବଡ଼ ଆନନ୍ଦକେ ପାଆ। ହରି, ହରି। ସେଇ ମା ସରସ୍ୱତୀ ବିଦ୍ୟା ଭଣ୍ଡାର ଦଉ, ବଡ଼ ଆନନ୍ଦକେ ପାଆ। ହରି ବୋଲ। ଏହି ଗାଁର ଦେବା ଦେବୀ ମଙ୍ଗଳ କରୁ, ବଡ଼ ଆନନ୍ଦକେ ପାଆ। ହରି ବୋଲ। बोलो भाई प्रेम से। राधे श्याम। बोलो भाई प्रेम से। ରାଧେ ଶ୍ୟାମ। ସେଥିଲାଗି ମତେ କେନ୍ତା କେନ୍ତା ଲାଗୁଛେ, ମୁଇଁ କାଣା କରମି ବୋଲୁଛେ। ହେ ମା। ଆଗୋ, ତତେ କେନ୍ତା ଯେ ଗୁଟେ କଥାଟେ କହେମି। କାଣା ଗୋ ବା? ଯେ ମାନବ କେ ବୋଲଛେ। କାଣା ସେଟା କହେ? କହେମି କେ? କାଣା? ନାଇଁ, ମାନବ ବୋଲେ କହେମି। କାଣା ସେଟା କହେ ତୁ? କାଣା ସେଟା ବୁଝା ତୁ? ମାନତି କି ନାଇଁ ମାନତି ଯେ ସେଟା ପଛର କଥା ନା ଗୋ ମା। ମାମୁ, ମାମୁ, ମାମୁ। ସତେ ଗୋ? କହ ତ କହ। ମତେ ଆଣିଦେ ଗୋପରୁ ତୁଲି। ଫେର୍ କାହାକେ ତୁଲେଇ ଗଲାନ? ସେ ମୋର ରାଧା ମାଇକେ ଯାଇକିରି ଆଣିଦେବ କେଁ ବୋଲୁଛେ। ହଏ ଗୋ। କହ, କହ। ମତେ ଆଣିଦେ ଗୋପରୁ ତୁଲି ଗେ। ହଏ, ହଏ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ତାକେ ମରି ଯିମି ଭାଲି ଭାଲି। ଆରେ କାଇଁ କରି ପାରମି କେ କହ ତ? ତାକେ ମରି ଯିମି ଭାଲି ଭାଲି ଗେ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ଏ ବା, ନାଇଁ କାମ୍, ନାଇଁ କାମ୍। ସଂସାର କେ ଦେ। ଏ ବା, ସଂସାର କେ ଦେ, ସଂସାର କେ ଦେ, କାଲକେ ମୁଇଁ ଭୁଜା ଭୁଜି କରିଦେବି ଖାଉ। ସତେ? ମୋର୍ କଥା ମାନବ ତ? ମାନମି ଗୋ ବା, କହ ତ ଆଗ। ସଇନି ଗୋ। ଉଆ, ଉଆ। ମତେ ଆଣିଦେ ଗୋପରୁ ତୁଲି ଗେ। ମତେ ଆଣିଦେ ଗୋପରୁ ତୁଲି ଗେ। ବାଲି। ମାରିଦେଲା ରେ ମା। ତାକେ ମରିଯିମି ଭାଲି ଭାଲି। ତାକେ ମରିଯିମି ଭାଲି ଭାଲି ଗେ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ଆର୍ କାଣା ହେଇଛେ ଜାନିଛ? କାଣା ହେଇଛେ ଗୋ ବାବୁ? ଆଗୋ ଘରକେ ମୋର୍ ମନ ଟାଣି ନେଲା ଗରି ଗୋ, ଚନ୍ଦ୍ର ସୂର୍ଯ୍ୟ ଦେୟ ପରି। ଘରକେ ମୋର୍ ମନ ଟାଣି ନେଲା ଗରି ଗୋ, ଚନ୍ଦ୍ର ସୂର୍ଯ୍ୟ ଦେୟ ପରି। ତାକେ ମନୁ ନାଇଁ ପାରୁଛେ ଭୁଲି, ତାକେ ମନୁ ନାଇଁ ପାରୁଛେ ଭୁଲି ଗୋ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ସାୟନୀ। ଉଆ, ଉଆ। ତମେ ଯାଅ, ମୋର୍ ଧନ ପରି ଯାଅ। ହଏ ଗୋ, ମୁଇଁ ଯେ କାଁ କଥା କହେବାରେ ବୋଲୁଛେଁ, ଆର୍ ତାର୍ ଥୁତନାକେ ଡୁଙ୍ଗୁଛେଁ ମାମୁଁ। ତୁଇ ହେନକେ କାହିଁ ଡୁଙ୍ଗି ଯାଇଛୁ? କେନକେ ଡୁଙ୍ଗବୁ? ତୁଇ ଆଘ ଆଡୁଆ ଦେଖବୁ ବୋଲେ। ହଏ ଗୋ, ସୁନଟୁ କାଁ ବେଲା ଯେ? ମୁଇଁ ପରା ଯିମି, ହେ ରାଧାକେ ଡାକି ଆନମି ଯେ ହେତି ଲାଗି ମତେ ଡାକ ଦେଇଛେ। ଏ ମା, ଗୁଟେ କାମ କରିଲା, କରିଲା। ହଏ ଗୋ, ତମକୁ କେନ୍ତା କେନ୍ତା ଲାଗ୍ସି କି ନାଇଁ ଲାଗବା? ଆଗୋ, ମତେ କାଏଁ ଲାଗବା ଗୋ? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ନିଜେ। ନିଜେ ଗୋ। ଯଦି କୃଷ୍ଣଚନ୍ଦ୍ର ଭଗବାନ କେନ୍ ଭଲ୍ ଭଲ୍ କଥା, ଅଇନ୍ ଅଇନ୍ କଥା, ସୁନ୍ଦର ସୁନ୍ଦର କଥା କହେତୁ ଯେ, ନେ ରେ ହେ ଡଣ୍ ପାଟିର କୃଷ୍ଣଟେ ଆଇଥିଲା ଯେ, ଭଲ୍ ଭଲ୍ କଥା, ଅଇନ୍ ଅଇନ୍ କଥା କହୁଛେ ବୋଲତେ, ଆମର ଗାଁ ମାଥି କଥା ପକାତେ। ନି ତାର୍ ଲାଗି ମରି ଯିମି, ହଜି ଯିମି, ବିଷ ଖାଇମି, ମରା ଖାଇମି, ଆର୍ କାଣା ଖାଇମି, ଆର୍ କାଣା ଖାଇମି। ଇ ଭଗବାନ ମାନେ ଯଦି ଏନ୍ତା କାମ କରବେ, ଇ ଆମର ନରକ ମୁନୁଷ ମାନେ ଆମର ଡଣକେ ଦେଖିକରି କାଣା ଶିକ୍ଷା ଲାଭ ପାଇବେ? ହେଟା ଶିକ୍ଷା ଲାଭ କରବେ। ତୋର ବୁଆ ଥୁତନା, ଥୁତନା। ହେନେ ସରେ ନ। ଯଦି ତାଙ୍କର ମାଇଣ୍ଡକେ ଯିମି ଠିକ କଥା, ମତେ ଇ ପିଲାର କଥାବାର୍ତ୍ତା ବିଶ୍ୱାସ ନାଇଁ ଲାଗବା। ବିଶ୍ୱାସ କରବ। ଯଦି ଯିମି ତମକୁ ଗୁଟେ କଥାଟେ ପଚରାମି। ଆଚ୍ଛା, ମତେ କାଣା ପଚରାବ? ତମର ଘରର କଥାଟେ ଆଜି ପଚରାମି ନା ଗୋ ମାମୁଁ। ମୋର୍ ଘରର କଥା କାଣା ପଚରାବେ ବୋ? ଜାଣା ବି ପଚରା। ଆଗୋ। ଅଲଗା କଥା ପଚରାବା କା ମୁଇଁ ଘର। ହଏ ଗୋ, ମୋର୍ ଘରର କଥା ତମେ ଜାନଲେ କାଁ? କାଣା ପଚରାମି ମାମୁଁ ଜାନିଛ? ତାର ମାର କଥା, ତାର ବୁଆର କଥା, ତାର ମାମୁର କଥା ପଚରାମି। ତାର ପୁରା କୃଷ୍ଣଚନ୍ଦ୍ର ଭଗବାନ ବୋଲି ଆଜି ଜାନି ପାରମି। ପଚରାମି। ମୋର୍ ମା ବୁଆ ତମକେ କାଁ କରିଦେବେ? ମତେ କିଛି କରବାର ନାଇଁ ନା ଗୋ ମା, ଏ ମାମୁଁ, ମାମୁଁ। ହଏ ଗୋ। ଆଗ କଳା କାହ୍ନୁ ମୋର୍ ବାଙ୍କ ଚୁଲିଆ। ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା। ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା ବା। କଳା କାହ୍ନୁ ମୋର୍ ବାଙ୍କ ଚୁଲିଆ। ନା ଗୋ। ତ ଏଥି କିଏ ପଠେଇଛେ କାଁ ବୋଲୁଛେ? ହଁ, ପଠେଇଛନ୍। ବାବୁରେ, ତାକର ଘରର କଥା ଗୁଟେ ପଚରେଇ କରି ଆବୁ ଯା ତ, ଆମେ ଜାନି ନାଇଁ ପାରନୁ ବୋଲି ପଚରେଇଥିବେ ଭାଇ। ହଁ। ତାକର ଘରର ଲୋକ ହେ ଗୁମା ତଲେ ନି ପଇଛେ, ଲାଲ ଗାମଛା। ହଏ ଗୋ, ଆମର ଘରର କଥା ଜାନଲେ ତମେ କାଣା ପାଇବ? ଆଗ କହିବା ବୁଝାଇଆ ହେ ଭାବଗ୍ରାହୀ। ଇ କହିବା ବୁଝାଇଆ ହେ ଭାବଗ୍ରାହୀ। ଆହା। ନ କହି ପାରିଲେ ତୋର ମହତ ଗଲା। ଆଗ ନ କହି ପାରିଲେ ତୋର ମହତ ଗଲା ବା। ଆଜି ଇଜ୍ଜତ ମହତ ସବୁ ଯିବା ନା ଗୋ ମରଣ। ବାବୁରେ, ମୋର୍ ଘରର କଥା ନାଇଁ କହି ପାରଲେ, ମୋର୍ ମହତ ଯାଉଛେ। ଯିବାନି। ଆର୍ କଳା କାହ୍ନୁ ମୋର୍ ବାଙ୍କ ଚୁଲିଆ। କଥା ଗୁଟେ ଆଜି ମୋର୍ ମନେ ପଡ଼ିଲା। କଥା ଗୁଟେ ଆଜି ମୋର୍ ମନେ ପଡ଼ିଲା। ସମସ୍ତେ କହେସନ୍ କୃଷ୍ଣଚନ୍ଦ୍ର ଭଗବାନର ଦୁଇଟା ମା, ଦୁଇଟା ବୁଆ, ଗୁଟେ ଯଶୋଦା ଆର୍ ଗୁଟେ ଦେବକୀ। ନାଇଁ କହେସନ୍? ହଏ ଗୋ, ଦେବକୀ କହେସନ୍। ତାକର ମା ତ ହଉଛେ ଦେବକୀ। ଆଗର ତୁମର ମାମୁ ନା କାଣା ଜାନିଛ? ମୋର୍ ମାମୁ ନା କଂସ। କଂସ, ହଏ କଂସ। ମାମୁ ଗୋ, ଆଗ ଦେବକୀ ଠାନୁ ହେଲା ଜନମ। କୃଷ୍ଣଚନ୍ଦ୍ର ତୁମରି ନାମ ଗୋ, କୃଷ୍ଣଚନ୍ଦ୍ର ତୁମରି ନାମ। ଦେବକୀ ନୁ ହେଲୁ ଜନମ ଗୋ, କୃଷ୍ଣଚନ୍ଦ୍ର ତୁମରି ନାମ। କଂସ ବଲି ଅଟେ ମାମୁ ତୁମର, କଂସ ବଲି ଅଟେ ମାମୁ ତୁମର ଗୋ, କନା କାନୁ ନଟନା କର ଗୋ, କନା କାନୁ ନଟନା କର। ମାମୁ, ଇତାକର ମା ଆର୍ ଇତାକର ମାମୁ ଗୁଟେ ଗର୍ଭରୁ ଜନ୍ମ ହେଇଛନ୍ କି ନି? ଗୁଟେ ଗର୍ଭରୁ ଜନ୍ମ ହେଇଛନ୍, ଠିକ୍ କଥା। ହେଲେ ତାଙ୍କର ମାମୁ କଂସ, ତାଙ୍କର ମାମୁ କଂସ ତ ଜାନିଛୁ, କାଁ ହେଲା ଯେ ଅସୁର ବୋଲି ନାଁ ପାଇଲେ? କାରଣଟା ହଉଛେ ପଦେ। ତାଙ୍କର ମାମୁ କଂସ କାଁ ହେଲା ଯେ ଅସୁର ହେଲେ, ଆର୍ ତାଙ୍କର ମା କାଁ ହେଲା ଯେ ଅସୁର ନାଇଁ ହେଲେ? ଯଦି ଗୁଟେ ଗର୍ଭରୁ ଜନ୍ମ ହେଇଛନ୍, ଦୁହି ଲୋକ ତ ଅସୁର ହେଇଥିବେ, ଅସୁର ଅସୁର। ସେଥିଲାଗି ମାମୁ, ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବେ, ଇ କଥାଟା କହିଦେବେ ମତେ ନି କାଁ? ଆଗ କହିଦେବ ଇଥିର୍ କାରଣ। ଆହେ ବାପା ମୋର ମଧୁସୂଦନ, ଆହେ ବାପା ମୋର ମଧୁସୂଦନ। କହିଦେବ ଇଥିର୍ କାରଣ ଗୋ, ଆହେ ବାପା ମଧୁସୂଦନ। କହିବ ବୁଝାଇ ଆହେ ଭାବଗ୍ରାହୀ, କହିବ ବୁଝାଇ ଆହେ ଭାବଗ୍ରାହୀ। ଉଗ୍ରେ ବଲେ ପୁରାଣ ଥିବା ପ୍ରମାଣ, ଉଗ୍ରେ ବଲେ ପୁରାଣ ଥିବା ପ୍ରମାଣ ଗୋ, ଆହେ ବାପା ମଧୁସୂଦନ ଗୋ, ଆହେ ବାପା ମଧୁସୂଦନ। ଯଦି ଇ କଥାଟା କହିଦେବେ ମତେ, କୃଷ୍ଣଚନ୍ଦ୍ର ଭଗବାନ ବଲମି। ଆଚ୍ଛା। ଆର୍ ବିଶ୍ୱାସ କରମି। ନାହେଲେ ବିଶ୍ୱାସ ନାଇଁ। କାଣା କେ ମାମୁ ମାମୁ ବୋଲୁଛେ କଂସକେ, ସେ ତ ଗୁଟେ ଅସୁରଟେ। ତୁମେ ବି ଅସୁରଟେ କାଁ କହ ତ? ତୁମେ ବି ତ ଅସୁର ହେଇଥିବ। ମୁଇଁ କାହେ ଯେ ଅସୁର ହେଇଥିବ? ହଁ, ତମର ମାମୁ ଅସୁର ହେଲା। ଯଦି ତୁମର ମାମୁ ଅସୁର ହେଲା, ତୁମେ ଅସୁର ନାଇଁ ହେଲ, ତୁମର ମା ତ ଅସୁର ନାଇଁ ହେବାର କଥା, ଯେହେତୁ ଗୁଟେ ଗର୍ଭରୁ ଜନ୍ମ ହେଇଛନ୍। ତାରପରେ କୃଷ୍ଣଚନ୍ଦ୍ର ଭଗବାନ ବୋଲେ। ଆଚ୍ଛା, ଏଇ କଥା କହିଦେଲେ ତମେ ମୋର ମାଇ ପାଖକେ ଯିବ? ଇ କଥା କହିଦେଲେ ଯିମି, ମନକେ ଲାଗଲେ ଯିମି, ନାଇଁ ବି ଯା ତ, ହେଟା କାଁ ଲେଖା ହେଇଛି ନା କନ ନା? ସତେ? ଆଁ? କହିଦେଲେ ଯିବ? କହିଦେଲେ ଯିମି। ହା ଗୋ ଶୁଣ ଶୁଣ ଦୂତୀ, ଶୁଣ ମୋର ବଚନ, ଯା କହୁଅଛି ପୁରାଣ ପ୍ରମାଣ, ଶୁଣ ମୋର ଗୋ ବଚନ ଗୋ। ଆଗୋ ଶୁଣ ଶୁଣ ଦୂତୀ, ମୋ କହିବା ଗିର, ଯାହା ପଚାରିଲେ ପ୍ରମାଣ ଦେଉଛି, ଶୁଣ ମୋର ଦୂତିକା ସହି ଗୋ। ଆଗୋ ଏକ ଦିନେ ଇନ୍ଦୁ ସୁଦର୍ଶନ ଧରି ତୋରେ ଯେ ଯମୁନା କୂଳେ ଗୋ। ଏକ ଦିନେ ଇନ୍ଦୁମତୀ ମୋର ଆଇ ଗଲେ ସୁଦର୍ଶନ କରି ଗୋ। ତାଙ୍କ ଯୁବା ଯୌବନ ରୂପ ଗୁଣ ଦେଖି। ବାବୁ, ଦିନେ ମୋର ଇନ୍ଦୁମତୀ ମୋର ଆଇ କାଣା କରିଥିଲେ? କାଣା କରିଥିଲେ? ସୁଦର୍ଶନ ପାଇଁ ଯମୁନାକେ ଯାଇଥିଲେ। ଆଚ୍ଛା, ଆଚ୍ଛା। ସେଇ ସମୟରେ କାଣା ହେଇଛେ? କାଣା ଗୋ ବାବୁ? ଆଗୋ ସେହି ସମୟରେ ଦୁର୍ମିଳା ଅସୁର ଦେଖି ଆଇକୁ ଯେ ମୋର ଗୋ। ପଛେ ପଛେ ତାକୁ ଗୁଡ଼େଇ ଧଇଲା, ତାକ ଯେ ସଙ୍ଗମ କଲା ଯେ। ଯେତେବେଳେ ସେ ଦୁର୍ମିଳା ଅସୁର ମୋର ଆଇକେ ଦୁଷ୍କର୍ମ କଲା। ଆଚ୍ଛା, ଆଚ୍ଛା। ତ ସେହି ସମୟରେ ତା ଗର୍ଭରେ ସେଇ ଦୁର୍ମିଳା ଅସୁରର ଅଂଶଟା ରହିଗଲା। ହଏ, ହଏ। ତ ମୋର ଆଇ କାଣା କହିଥିଲେ? କାଣା ଗୋ ବାବୁ? ଆଜି ତୁଇ ଦୁଷ୍କର୍ମ କରିଛୁ। ଆରେ ଏଇ ଗର୍ଭରେ ଯେନ୍ ତୋର ସନ୍ତାନ ବଢୁଛେ, ମୁଇଁ ତତେ ଶାପ ଦେଇକରି କିଛି ଲାଭ ନାହିଁ। ଆଚ୍ଛା, ଆଚ୍ଛା। ଏହି ସନ୍ତାନ ତତେ ଦିନେ ମାରବା। ହେନ୍ତା କାଁ? କାଣା କରିଥିଲେ? କାଣା ଗୋ ବାବୁ? ଏହି ସନ୍ତାନ ଦିନେ ତତେ ମାରବା ବୋଲି ଦୁର୍ମିଳା ଅସୁରକେ ଦେଇଥିଲେ। ଆହା। ଆଗୋ ସେହି ଦୁର୍ମିଳାର ଅଟେ ଯେ କୁମର, ଅଟେ ସେ କଂସର ଜନ ଗୋ। ହରିବଂଶରେ ଯେ ଅଛଇ ପ୍ରମାଣ, ଏ କଥା ମିଛ ନୁହଇ ଗୋ। ତେଣୁକରି ଦୁର୍ମିଳା ଅସୁର ତ ତାହା ଗର୍ଭରୁ କଂସ ରାଜା। ହେନ୍ତା କେଁ? ହଁ, ସେଥିର୍ଲାଗି ସେଇ ରାକ୍ଷସ ରୂପରେ ଜନ୍ମ ହେଲା। ଆର୍ ମୋର୍ ମା ମନୁଷ୍ୟ ରୂପରେ ଜନ୍ମ ହେଲା। ଓ, ହେନ୍ତା କେଁ? ସେଥିର୍ଲାଗି ମୁଇଁ ତାକର ଅଂଶର ଗର୍ଭରେ ମନୁଷ୍ୟ ରୂପ। ମାମୁଁ, ଶୁନଲୁ? ଏ ମାମୁଁ ବି ଶୁନଲି। ମୁଇଁ ଏନ୍ତା ହେସି ବୋଲି ନାଇଁ ଜାନେ ମା।